So hello everyone, welcome back to my channel. ଯେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ଭାଇମାନେ, ଜଲଦି ଜଲଦି ଯାଇକରି ସବସ୍କ୍ରାଇବ୍ କରିଦେବା। ଆଜିର ବ୍ଲଗ୍ ପୁରା ଇଣ୍ଟରେଷ୍ଟିଂ ହେବାର ଅଛେ, କାଏଁ କି ଆଜି ରାତି 2 ବଜେନୁ ବ୍ଲଗିଂଟା ଷ୍ଟାର୍ଟ ହେଇଛେ। କେବେ ଭାଇ ଏତ୍କି ଜଲଦି ବ୍ଲଗିଂଟା ଷ୍ଟାର୍ଟ ନାଇଁ ହୁଏ, ଲେକିନ୍ ଆଜି ପୁରା 2 ବଜେନୁ ଷ୍ଟାର୍ଟ ହେଇଯାଇଛେ। ତ ତମେ ବ୍ଲଗ୍କେ ଏନ୍ଜୟ କର, ସବସ୍କ୍ରାଇବ୍, ଲାଇକ୍, କମେଣ୍ଟ, ଯେନ୍ ଯେନ୍ ଜିନିଷ୍ ମାନେ ଥିସି, ସବୁ ଜିନିଷ୍କେ ଜଲଦି ଦବେଇ ଦିଅ। ଇଟା ରାତି ହେଇଛେ 2, କେତେ ବାଜେ? 2 ବାଜିଥିବା ନା? ରାତି 2 ବାଜିଛେ, ଏତେ ଭୋକ୍ ଲାଗଲା, କେନ୍ କି ଆଜି ମୁଇଁ ସନ୍ଧ୍ୟାରେ ଖାଇ ନାଇଁ ଯେ, ଜଷ୍ଟ ବ୍ରେଡ୍ ଚପ୍ ଦୁଇଟା ଖାଇଥିଲି। ମୋର୍ ସାଙ୍ଗ ହେଇଛେ, ସେ ବି ନାଇଁ ଖାଇଥିଲି, ତ ରାତି ଶୁଇଥିଲୁ ଆଉ ମୁଇଁ ମୁଭି ଦେଖୁଥିଲି। ତ ଜଷ୍ଟ ମୁଇଁ ମୁଭି ଦେଖିକିରି ଏନ୍ତା ଅଛେ, ମୋର୍ ସାଙ୍ଗ ଉଠଲା ଏବେ। ତାପରେ କହେଲା କାଣା ଖାନା ବନାମି, ତ ମୁଇଁ ଭାବିଲି କି କାଣା ଖାଇଦେମା। ତ ତାପରେ ସେ ବନାମି ବନାମି କାଣା ଭାବିଲା, ତ ମୁଇଁ କହେଲି କି ମୋର୍ ଭାଗଟା ବି ବନେଇଦେ, ଏକା ସାଙ୍ଗେ ଖାଇଦେମା। ତାରପରେ ଭାଇ ବନେଇଛେ ମସ୍ତ ବାଲା ଜିନିଷ୍, ତମକୁ ମୁଇଁ ଦେଖାମି। ଏଟା ଅଧା ରାତି ଭାଇମାନେ, ଆମେ କାଣା ଏଟା ଏଗ୍ ଫ୍ରାଏଡ୍ ରାଇସ୍ ପ୍ରିପେୟାର କରିଛୁ। ଓହୋ, ଆମର୍ ସେଫ୍। ଭୋକ ଲାଗିଲା, କଣ କରିବା, ଅଧା ରାତିରେ ଉଠିକି କରତେ ପଡୁଛି। ଏଇ ଗୁରୁବାର ଦିନ ଏଇ ନନଭେଜ୍ ନାଇଁ ଖାଏ, ତ ଏଇଟା ରାତି 12 ହେଇଗଲା, ତ ଆଜି କାଣା ଶୁକ୍ରବାର, ହେଥିଲାଗି ଏଇଟା ନନଭେଜ୍ ବନେଇକି ଖାଇ ଦଉଛି। ଏଇଟା ହଉଛି ଆମର ଏଗ୍ ଫ୍ରାଏଡ୍ ରାଇସ୍। ଚିକେନ୍ ଥିତା ବୋଲେ ଭାଇ ଗଜବ ହେଇଥିତା। କାଣା ଭାଇ ଏଗ୍ ଫ୍ରାଏଡ୍ ରାଇସ୍ କାଣା, ଆରାମସେ ତମେ ମାନେ ବନେଇ ଦବ। ଜିନ୍ଦମା। କାଣା ଭାଇ ଚନ୍ଦନ, ଗେମ୍ କରୁଛ ତମେ? ଖାଇଦିଅ, ଖାଇକି ପୁଣି ଅଫିସ୍ ଯିବାର ଅଛି କାଲି। ହଏ ପରେ। କାଲି ନା ଆଜି? ହଏ, ଆଜି। ଆମର ଏଗ୍ ଫ୍ରାଏଡ୍ ରାଇସ୍। ରାତି 2 ବଜେ ଆଉ କାଣା ମିଲବ ଭାଇମାନେ? ଗୁଟେ ଜିନିଷ୍ କି ସେ ଚିଙ୍ଗ୍ସର ଯେନ୍ ସେଜୱାନ ଚଟଣିଟା ମିଲସି ନା, ଟିକେ ପକେଇ ଦେଇଥିଲେ ଭାଇ ଗଜବ ଲାଗିଥିତା। ବୋଲେ ସସ୍ ଫସ୍ ଯଦି ଥିତା ବୋଲେ ମଜା ଆସି। କିଛି କଥା ନାଇଁ ଭାଇ, ଯାହା ଅଛେ ଭାଇ ସେନୁ ଖୁସ୍ ରହବାରଟା। ହେଥିଲାଗି ଖାନା ପିନା କରିଦେବା, ମୁଇଁ ଭେଟ୍ ପଡ଼ମି କାଲି। ତ ଚାଲ ଭାଇମାନେ, ଲଞ୍ଚ ଓଭର। ଆଉ କାଣା ଭାଇମାନେ, କାଲି ତ ରାତି ଖାଇ ଦେଇଥିଲୁ, ଆଉ ଭୋକ୍ ଭୁକା ବି ନାଇଁ ଲାଗୁଥେ, କାଏଁ କି ଭାଇ 2 ବଜେ ତମେ ଖାଇଦେବ, ଦେନ୍ ସକାଲେ ଏତେ ଭୋକ୍ ନାଇଁ ଲାଗୁଥେ। ତ ବ୍ରେକଫାଷ୍ଟ ଟିକେ ଏତେ ହାଲକା ଫୁଲକା ହେଇଥିଲା। ଦେନ୍ ଏବେ ଲଞ୍ଚ ହେଇଗଲା ମସ୍ତ ବାଲା। ହଁ ଚନ୍ଦନ ଭାଇ, ନ୍ୟୁ ଇୟର୍ ପ୍ଲାନ୍ କାଣା? ନ୍ୟୁ ଇୟର୍ରେ ଯିବା ନେହେରୁ ବଙ୍ଗଳା, ଆଉ ସମୁଦ୍ରରେ ବୁଡ଼ ମାରିବା। ଆକ୍ଚୁଆଲି ଆମର ଜିରୋ ନାଇଟ୍ ପ୍ଲାନ୍ ବି ଅଛେ, ଅଫିସର୍ସ କ୍ଲବରେ ସେନୁ ପାର୍ଟି ବାର୍ଟି ଅଛେ, ରାତି 10 ବଜେନୁ ଅଛେ। ତ ହେତାର ଅପଡେଟ୍ ଥ, ହେତାର ଭିଡ଼ିଓ ତ ମସ୍ତ ବାଲା ଗୁଟେ ଆସ୍ବା। ତାର୍ ସାଙ୍ଗେ ରହେଲା 31 ତାରିଖ ହେ ଜାଗାରେ ପାର୍ଟି ହେବା, ଆଉ 1 ତାରିଖ ଗୁଟେ ମସ୍ତ ବାଲା ପିକନିକ୍ ଟାଇପ୍ର ଗୁଟେ ପ୍ଲାନ୍ ହେଇଛେ। ତ ହେ ପ୍ଲାନ୍ ଭାଇ ଏକ୍ଜିକ୍ୟୁଟ୍ ତ ହେବା ହିଁ ହେବା। ତାହେଲେ ଷ୍ଟେ ଟ୍ୟୁନ୍ ଥ, ମସ୍ତ ବାଲା ଭିଡ଼ିଓ ଆସ୍ବା। ଆଉ ତ ମାନେ ତମର୍ ମାନଙ୍କର କାଣା କାଣା ପ୍ଲାନ୍ ଅଛେ ନ୍ୟୁ ଇୟର୍ ଆଉ ଜିରୋ ନାଇଟ୍ରେ, ତ ତଲେ ମତେ କମେଣ୍ଟ କର, ତ ମୁଇଁ ଜାନିପାରିମି ଭାଇ କିଏ କିଏ ପୁରା ଇନୋଭେଟିଭ୍ ୱେରେ ନିଜରଟା ସେଲିବ୍ରେଟ୍ କରୁଛ। ତାର୍ ସାଙ୍ଗେ ରହେଲା ଭାଇ ମେନ୍ ଜିନିଷ୍ ଯେନ୍ଟା ହଉଛେ ରିଜଲ୍ୟୁସନ୍। ସବୁ ଲୋକ୍ ଭାଇ ରିଜଲ୍ୟୁସନ୍ ତ ନେସନ୍, ଲେକିନ୍ ପୁରା କରବାରଟା ତ ଦୂରର କଥା, ସେଟାକେ ଷ୍ଟାର୍ଟ ବି ନାଇଁ କରନ୍ ମୋଷ୍ଟ ଅଫ୍ the cases. ତ ହେଥିଲାଗି କିଏ କିଏ ଇଥର ଫେର୍ ରିଜଲ୍ୟୁସନ୍ ନଉଛ ଆଉ ସେଟାକେ ପ୍ଲାନ୍ କରୁଛ ଏକ୍ଜିକ୍ୟୁଟ୍ କରବାର୍ ଲାଗି, ତ ଷ୍ଟାର୍ଟ କରିଦିଅ। ଆଉ ଇ ଜାଗାକେ ଆମେ ଖାଇ ଆସୁ। ଏଇଟା ହଉଛେ ମା ଶାରଳା ହୋଟେଲ, ଫାର୍ଷ୍ଟ ହୋଟେଲ। ଏଇଟା ହଉଛେ ସେକେଣ୍ଡ ହୋଟେଲ। ତାର୍ ଭିତରେ ଫେର୍ ଗୁଟେ ଅଛେ, ଏଇଟା ଥର୍ଡ ହୋଟେଲ। ଆଉ ତାର୍ ଭିତରେ ଭିତରେ ଫେର୍ ହୋଟେଲ ମାନେ ଅଛେ। ଭାଇ, ଜାଗା ଖତରା ଜାଗା ବୋ। ଖାଲି ହୋଟେଲ ହିଁ ହୋଟେଲ ଅଛେ। ଦେନ୍ ତମେ ଏନ୍ତା କିନ୍ଦ୍ରି ଦେବ, ଦେନ୍ ଏଟା ତ ରାସ୍ତା ଆଉ ଟ୍ରେନ୍, ଯେତେ ବି କୋଇଲା ଫୋଇଲା ହେଲା, ସବୁ ଜିନିଷ୍ ମାନେ ଏଇ ଜାଗାରେ ଯାଏସି। ਮੇਰੀ ਥਾਣੇ ਦੇ ਵਿੱਚ ਬਦਲੇ ਦੇ ਮੈਂ ਦੋ ਲੈਣਾ ਨੀ, ਮੈਂ ਡਾਕੂ ਨੀ, ਮੈਂ ਡਾਕੂ ਇੱਕ ਨੰਬਰ ਦਾ ਹਾਂ, ਜਿਹੜੀ ਚੀਜ਼ ਤੇ ਅੱਖੇ ਉਹ ਖੋਹ ਲੈਣਾ ਨੀ, ਮੈਂ ਡਾਕੂ ਇੱਕ ਨੰਬਰ ਦਾ ਹਾਂ, ਜਿਹੜੀ ਚੀਜ਼ ਤੇ ਅੱਖੇ ਉਹ ਖੋਹ ਲੈਣਾ। ਜਿਹੜੀ ਚੁੱਭਦੇ ਰਹਾਂ ਜਿਹਦੇ ਤੇ ਕੰਡੇ ਕੱਢ। ଆଜିର ପାଗ ତ ପୁରା ଖରା ହେଇଛେ, ଆଉ ଏଇଟା ଶୀତ ମାସ ବଏଲେ ତ ମତେ ନାଇଁ ଲାଗବାର୍। That two ଭାଇ ଡିସେମ୍ବର ଏଣ୍ଡିଂରେ ଭାଇ ଏତେ ଥଣ୍ଡା ହେସି, ବିଶ୍ୱାସ କର, ତ ହଜିଯିବ। ଇ ବର୍ଷ ଲେକିନ୍ ପୁରା ଥଣ୍ଡା ବିଲକୁଲ ଜଣା ବି ନାଇଁ ପଡ଼ଲା। ତ ଭାଇମାନେ, ଜଷ୍ଟ ରୁମ୍କେ ପହଞ୍ଚିଲୁ, ଆଉ ରୁମ୍କେ ପହଞ୍ଚିଲା ପରେ କାଣା, ଭିଡ଼ିଓ ଏଡିଟ୍ କରିକି ପକାବାର ଅଛି, କାଏଁ ଯେ ତମେ ମାନେ ଭିଡ଼ିଓଟା ଦେଖବ, ଲାଇକ୍, ସେୟାର, ସବସ୍କ୍ରାଇବ୍ ଯାହା କରବାର ଅଛି ସେ ସବୁ ଜିନିଷ୍ ମାନେ କରବ। ଆଉ ତ ଆଜିର ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ବତାଅ। ଲାଇକ୍, ସେୟାର, ସବସ୍କ୍ରାଇବ୍ ଯାହା ନାଇଁ କରବାର ଥିଲେ ଜଲଦି ଯାଇକିରି କରିଦିଅ। କାଲି ତ ମସ୍ତ ବାଲା ଭିଡ଼ିଓ ଆସବା, କାଏଁ ଯେ କାଲି 31st zero night, ଆଉ ଯାଇକିରି ଆମର ଅଫିସର୍ସ କ୍ଲବରେ ଗୁଟେ ମସ୍ତ ବାଲା ସେଲିବ୍ରେସନ୍ ଅଛେ। ଲେକିନ୍ 31stରେ ଆସି ନାଇଁ ପାରେ, ସେଟା 1 ତାରିଖ ଆସବା। ଆଉ 1 ତାରିଖର ବ୍ଲଗ୍ଟା 2 ତାରିଖ ଆସବା, ଏନ୍ତା କିଛି। କାଏଁ କି ଆମର ସେଲିବ୍ରେସନ୍ଟା ଯେନ୍ ଅଛେ ରାତି 10 ବଜେନୁ ନେଇକିରି 12 ବଜେ ତକ୍ ଅଛେ, କାଏଁ ଯେ ଜିରୋ ନାଇଟ୍ ଏ ଯେହେତୁ, ହେଥିର୍ଲାଗି ଆସବା ସେଟା କାଲି ସକାଲୁ ନେଇକିରି ରାତି ତକ୍ କାଣା ହଉଛେ ସେ ଜିନିଷଟା ଆସବା ଅପ୍ ଟୁ 10 ବଜେ ତକ୍। ଲେକିନ୍ 10 ବଜେ ପରେ ବାଲା ନେକ୍ସଟ ଦିନ ଆସବା, ଏନ୍ତା କିଛି। ଯେ ଯେ ମୋର୍ ଭିଡ଼ିଓରେ ବନେଇକିରି ଥିବ, ସେମାନଙ୍କୁ ଜଣାଥିବା କି ମୁଇଁ ଗୁଟେ 30 ଦିନର ଚ୍ୟାଲେଞ୍ଜ ନେଇଥିଲି, ଆଣ୍ଡ 30 ଦିନ କମ୍ପ୍ଲିଟ୍ ହେଇ ସାରିକିରି ବି ଆଉ କେତେ ଦିନ ଏକ୍ସଟ୍ରା ହେଇଗଲାନ। I think 10 ଦିନ ଏକ୍ସଟ୍ରା ହେଇସାରିଲାନ, ମାନେ 40 ଦିନ ହେଇସାରିଲାନ ମୁଇଁ କଣ୍ଟିନ୍ୟୁଅସଲି ଭିଡ଼ିଓଟା ପକଉଛେଁ। ବଟ୍ I think ଯେନ୍ ମୁଇଁ କନସିଷ୍ଟେନ୍ସିରେ ଯାଉଛେଁ, ଲେକିନ୍ ଭ୍ୟୁଜ୍ ଆଣ୍ଡ ଲାଇକ୍ଟା ଟିକେ ମତେ କମ୍ ଲାଗୁଛେ, କାହିଁକି ଯେନ୍ ଏଫର୍ଟଟା ଦଉଛେଁ ଆଉ ଯେନ୍ ଡେଲି ବ୍ଲଗ୍ଟା ଆଉଛେ। ତ ହେଥିର୍ଲାଗି ଭାଇମାନେ ଟିକେ ଦେଖ, ଯଦି ତମକୁ ଭଲ୍ ଲାଗୁଛେ, ଦେନ୍ ତମର ସାଙ୍ଗ ସାଙ୍ଗେ ସେୟାର କର, ମୋର୍ ସାଙ୍ଗେ ଯୁଡ଼ିଥ। ଆଉ ତମକୁ କେନ୍ତା ଟାଇପ୍ର ଭିଡ଼ିଓ ଦରକାର, ତାହେଲେ ମତେ କମେଣ୍ଟ କର, ସେ ହିସାବେ ମୁଇଁ ଭିଡ଼ିଓଟା ବନାମି। ଆଣ୍ଡ ଖେଲ ଏବେ ତ ଡେଲି ବ୍ଲଗିଂ ଭିଡ଼ିଓଟା ଚାଲୁଛେ, ଲେକିନ୍ କିଛି ଗୋଟେ ଏକ୍ସପ୍ଲୋର ଟାଇପ୍ର, ଗୋଟେ ଡକୁମେଣ୍ଟାରୀ ଟାଇପ୍ର ମସ୍ତ ବାଲା ଭିଡ଼ିଓ ଗୋଟେ ବନାମା। ଆଉ ମୋର୍ ଡେଲି ବ୍ଲଗିଂ ସାଙ୍ଗେ ତ ଯୁଡ଼ିକିରି ଥ। କାଣା କାଣା ହଉଛେ ଭାଇ, ଏବେ ନାଇଁ ଜାନଲେ ନେକ୍ସଟ 2 ଇୟର୍, 3 ଇୟର୍ ପରେ କାଣା ହେବା ଭାଇ। ଇ ପାଷ୍ଟକେ ହିଁ ଦେଖମା କି ଆମେ ଏନ୍ତା ହିଁ ଥିଲୁ, ଦେନ୍ 2-3 ବରଷ ପରେ କାଣା ହେଇଗଲୁ। ତ ଇ ସବୁ ଜିନିଷ୍ ମ୍ୟାଟର୍ କରସି। ଆଉ ମୁଇଁ ଚାହେଁସି କି ଯାହା ବି ମୁଇଁ ଭିଡ଼ିଓ ବନଉଛେଁ, ସେ ଭିଡ଼ିଓ ମାନେ ଯଦି ମୁଇଁ ସେଭ୍ କରିକରି ମୋର୍ ଫୋନ୍ରେ ରଖମି, ତାହେଲେ ମୋର୍ ପାଖେ ହେତ୍କି GB, ହେତେ TB ନାଇନ। ହେଥିର୍ଲାଗି ସିମ୍ପଲି ମୁଇଁ ୟୁଟ୍ୟୁବରେ ଯଦି ଅପଲୋଡ଼ କରିଦେମି, ଦେନ୍ ଭାଇ ଆରାମସେ ରହେବା, ମତେ କିଛି ଟେନସନ୍ ନାଇଁ। ମୁଇଁ ଦେଖିପାରମି, ମୋର୍ ନେକ୍ସଟ ଜେନେରେସନ୍ ଦେଖିପାରବେ, ତାକର୍ ନେକ୍ସଟ ଜେନେରେସନ୍ ବି ଦେଖିପାରବେ। ସେତେବେଲେ ୟୁଟ୍ୟୁବ୍ ଏକ୍ଜିଷ୍ଟ କରୁଥିବା, ତାହେଲେ ହିଁ ସେମାନେ ଦେଖିପାରବେ। ତ ଏନ୍ତା କିଛି କଥା ହେ। ଗୋଟେ ଭାଇମାନେ, ଓଡ଼ିଶା ସିଭିଲ୍ ସର୍ଭିସ ବାହାରି ଯାଇଛେ। ଯେ ଯେ ଆସ୍ପିରାଣ୍ଟ ମାନେ ଅଛ, ଯାଇକରି ଧଡ଼ାଧଡ଼ ଆପ୍ଲାଏ ଫାପ୍ଲାଏ ମାର, କ୍ରାକ୍ କର, ଖେଲ୍ କର। ଯେନ୍ ଜୋରସୋରରେ ତମେ ମାନେ ପ୍ରିପାରେସନଟା କରୁଥିଲ, ସେ ଜୋରସୋରଟା ଆର୍ ଟିକେ ବଢ଼େଇ ଦିଅ, କାଏଁ କି ଏକ୍ଜାମ ପାଖେ ହେଲାନ। I think ଜାନୁଆରୀ 17 ନୁ ବୋଧେ ଷ୍ଟାର୍ଟ ହେବା, ଫେବୃଆରୀ 17 ତକ୍ ସେ ଆଖାପାଖି। ନୋଟିଫିକେସନଟା ତ ଆସିଯାଇଛେ, ତମେ ଆରାମସେ ଦେଖିପାରବ। ତ ଏନ୍ତା କିଛି କଥା ହେ, ଏକ୍ଜାମ ବି ବହୁତ ଜଲ୍ଦି ହେଇଯିବା, ତ ପ୍ରିପେୟାର ହେଇଯାଅ ଭାଇମାନେ। ତ ଡ୍ରିମ୍ ଏକ୍ଜାମକେ କ୍ରାକ୍ କରବାର୍ ଲାଗି, ଯାହାର ଯାହାର ଡ୍ରିମ୍ ଏକ୍ଜାମ ଥିବା, ଯେ ଯେ ପ୍ରିପେୟାର କରୁଛନ୍, ହେମାନଙ୍କର ଲାଗି କଥା ହେ। ଯେ ଯେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରିବେ ମାନେ, ଜଲ୍ଦି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦେବ, ଏନ୍ତା ହିଁ ପ୍ୟାର ଦଉଥ। Stay healthy, stay fit.